ଇ ଭଗବାନ ମାନେ ଯଦି ଏନ୍ତା କାମ କରବେ, ଇ ଆମର ନର ମୁନଷ ମାନେ ଆମର ଡଁଡ଼କେ ଦେଖିକରି କାଣା ଶିକ୍ଷା ଲାଭ ପାଇବେ? ହେନ୍ତା ଶିକ୍ଷା ଲାଭ କରବେ। ତୋର ବୁଆ ଥୁତନା, ଥୁତନା। ହେନେ ସବେ ନ। ଯଦି ତାଙ୍କର ମାଇଣ୍ଡକେ ଯିମି ଠିକ କଥା, ମତେ ଇ ପିଲାର କଥାବାର୍ତ୍ତା ବିଶ୍ୱାସ ନାଇଁ ଲାଗବାର। ବିଶ୍ୱାସ କରବ। ଯଦି ଯିମି, ତମକୁ ଗୁଟେ କଥାଟେ ପଚରାମି। ଆଚ୍ଛା, ମତେ କାଣା ପଚରାବ? ତମର ଘରର କଥାଟେ ଆଜି ପଚରାମି ନା ଗୋ ମାମୁ। ମୋର ଘରର କଥା କାଣା ପଚରାବେ ବୋ? ଜାଣା ବି ପଚରେ। ଆଗୋ। ଅଲଗା କଥା ପଚରାବା କା ମୁଇଁ ଘର। ହଏ ଗୋ, ମୋର ଘରର କଥା ତମେ ଜାନଲେ କାଁ? କାଣା ପଚରାମି ମାମୁ ଜାନିଛୁ? ତାର ମାର କଥା, ତାର ବୁଆର କଥା, ତାର ମାମୁର କଥା ପଚରାମି। ତାର ପୁରା କୃଷ୍ଣଚନ୍ଦ୍ର ଭଗବାନ ବୋଲି ଆଜି ଜାନି ପାରମି। ପଚରାମି। ମୋର ମା ବୁଆ ତମକେ କାଁ କରିଦେବେ? ମତେ କିଛି କରବାର ନାଇଁ ନା ଗୋ ମା, ଏଇ ମାମୁ, ମାମୁ। ହଏ ଗୋ। ଆଗ କଳା କାହ୍ନୁ ମୋର ବାଙ୍କ ଚୁଲିଆ। ଇ କଥା ଗୁଟେ ଆଜି ମୋର ମନେ ପଡ଼ିଲା। ଇ କଥା ଗୁଟେ ଆଜି ମୋର ମନେ ପଡ଼ିଲା ବା। କଳା କାହ୍ନୁ ମୋର ବାଙ୍କ ଚୁଲିଆ। ନା ଗୋ। ତ ଏଥି କିଏ ପଠେଇଛେ କାଁ ବୋଲୁଛେ? ହଁ, ପଠେଇଛନ୍। ବାବୁରେ, ତାଙ୍କର ଘରର କଥା ଗୁଟେ ପଚରେଇ କରି ଆବୁ ଯା ତ, ଆମେ ଜାନି ନାଇଁ ପାରନୁ ବୋଲି ପଚରେଇଥିବେ ଭାଇ। ହଁ। ତାଙ୍କର ଘରର ଲୋକ ଗୁମା ତଲେ ନି ବଇଛେ, ଲାଲ ଗାମଛା। ହଏ ଗୋ, ଆମର ଘରର କଥା ଜାନଲେ ତମେ କାଣା ପାଇବ? ଆଗ କହିବ ବୁଝାଇ ଆହେ ଭାବଗ୍ରାହୀ। ଇ କହିବ ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା। ଆଗ ନ କହି ପାରିଲେ ତୋର ମହତ ଗଲା ବା। ଆଜି ଇଜ୍ଜତ ମହତ ସବୁ ଯିବା ନା ଗୋ ମରଣ। ମୋର ବାବୁରେ, ମୋର ଘରର କଥା ନାଇଁ କହି ପାରିଲେ ମୋର ମହତ ଯାଉଛେ। ଯିବାନି। ଆର୍ କଳା କାହ୍ନୁ ଆର୍ ବାଙ୍କ ଚୁଲିଆ। କଥା ଗୁଟେ ଆଜି ମୋର ମନେ ପଡ଼ିଲା। କଥା ଗୁଟେ ଆଜି ମୋର ମନେ ପଡ଼ିଲା ବା। କଳା କାହ୍ନୁ ଆର୍ ବାଙ୍କ ଚୁଲିଆ ଗୋ, କଳା କାହ୍ନୁ ଆର୍ ବାଙ୍କ ଚୁଲିଆ। ଆଗ ଯଶୋଦା ଗୋ ତୁମର ମାତା, କହିଦେବ ମୋରି କଥାଟା ଗୋ, କହିଦେବ ମୋରି କଥାଟା। ଯଶୋଦା ଗୋ ତୁମର ମାତା, କହିଦେବ ଇ କଥାଟା ବା, କହିଦେବ ମୋରି କଥାଟା। କହିବ ବୁଝାଇ ଆହେ ଭାବଗ୍ରାହୀ, କହିବ ବୁଝାଇ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା, ନ କହି ପାରିଲେ ତୋର ମହତ ଗଲା ବା। କଳା କାହ୍ନୁ ବାଙ୍କ ଚୁଲିଆ ଗୋ, କଳା କାହ୍ନୁ ବାଙ୍କ ଚୁଲିଆ। ବାବୁ ଗୋ, ଓ ବାବୁ। ସମସ୍ତେ କହେସନ୍ କୃଷ୍ଣଚନ୍ଦ୍ର ଭଗବାନର ଦୁଇଟା ମା, ଦୁଇଟା ବୁଆ, ଗୁଟେ ଯଶୋଦା ଆର୍ ଗୁଟେ ଦେବକୀ। ନାଇଁ କହେସନ୍? ହଏ ଗୋ, ଦେବକୀ କହେସନ୍। ତାକର ମା ତ ହଉଛେ ଦେବକୀ। ଆଗର ତୁମର ମାମୁ ନା କାଣା ଜାନିଛ? ମୋର ମାମୁ ନା କଂସ। କଂସ, ହଏ କଂସ। ମାମୁ ଗୋ, ଆଗ ଦେବକୀ ଠାନୁ ହେଲା ଜନମ। କୃଷ୍ଣଚନ୍ଦ୍ର ତୁମରି ନାମ ଗୋ, କୃଷ୍ଣଚନ୍ଦ୍ର ତୁମରି ନାମ। ଦେବକୀନୁ ହେଲୁ ଜନମ ଗୋ, କୃଷ୍ଣଚନ୍ଦ୍ର। ମା ଆର୍ ଇତକର ମାମୁଁ ଗୁଟେ ଗର୍ଭରୁ ଜନ୍ମ ହେଇଛନ୍ କି ନି? ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଠିକ୍ କଥା। ହେଲେ ତାଙ୍କର ମାମୁଁ କଂସ, ତାଙ୍କର ମାମୁଁ କଂସ ତ ଜାନିଛୁ, କାଁ ହେଲା ଯେ ଅସୁର ବୋଲି ନାଁ ପାଇଲେ? କାରଣଟା ହଉଛେ ପଦେ। ତାଙ୍କର ମାମୁଁ କଂସ କାଁ ହେଲା ଯେ ଅସୁର ହେଲେ, ଆର୍ ତାଙ୍କର ମା କାଁ ହେଲା ଯେ ଅସୁର ନାଇଁ ହେଲେ? ଯଦି ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଦୁହି ଲୋକ ତ ଅସୁରାନ୍ ହେଇଥିବେ, ଅସୁର ଅସୁରାନ୍। ସେଥିଲାଗି ମାମୁଁ, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବେ, ଇ କଥାଟା କହିଦେବେ ମତେ ନି କାଁ? ଆଗ କହିଦେବ ଇଥିର୍ କାରଣ। ଆହେ ବାପା ମୋର ମଧୁସୂଦନ, ଆହେ ବାପା ମୋର ମଧୁସୂଦନ। କହିଦେବ ଇଥିର୍ କାରଣ ଗୋ, ଆହେ ବାପା ମଧୁସୂଦନ। କହିବ ବୁଝାଇ ଆହେ ଭାବଗ୍ରାହୀ, କହିବ ବୁଝାଇ ଆହେ ଭାବଗ୍ରାହୀ। ଉଗ୍ର ବୋଲେ ପୁରାଣ ଥିବା ପ୍ରମାଣ, ଉଗ୍ର ବୋଲେ ପୁରାଣ ଥିବା ପ୍ରମାଣ ଗୋ, ଆହେ ବାପା ମଧୁସୂଦନ ଗୋ, ଆହେ ବାପା ମଧୁସୂଦନ। ଯଦି ଇ କଥାଟା କହିଦେବେ ମତେ, କୃଷ୍ଣଚନ୍ଦ୍ର ଭଗବାନ ବଲମି। ଆଚ୍ଛା। ଆର୍ ବିଶ୍ୱାସ କରମି। ନା ହେଲେ ବିଶ୍ୱାସ ନାଇଁ। କାଣା କେ ମାମୁଁ ମାମୁଁ ବୋଲୁଛେ କଂସକେ, ସେ ତ ଗୁଟେ ଅସୁରଟେ। ତୁମେ ବି ଅସୁରଟେ କାଁ କହ ତ? ତୁମେ ବି ତ ଅସୁର ହେଇଥିବ। ମୁଇଁ କାହିଁ ଅସୁର ହେଇଥିବ? ହଁ, ତୁମର ମାମୁଁ ଅସୁର ହେଲା। ଯଦି ତୁମର ମାମୁଁ ଅସୁର ହେଲା, ତୁମେ ଅସୁର ନାଇଁ ହେଲ, ତୁମର ମା ତ ଅସୁର ନାଇଁ ହେବାର କଥା, ଯେହେତୁ ଗୁଟେ ଗର୍ଭରୁ ଜନ୍ମ ହେଇଛ। ତାରପରେ କୃଷ୍ଣଚନ୍ଦ୍ର ଭଗବାନ ବୋଲେ। ଆଚ୍ଛା, ଏଇ କଥା କହିଦେଲେ ତମେ ମୋର ମାଇ ପାଖକେ ଯିବ? ଇ କଥା କହିଦେଲେ ଯିମି, ମନକେ ଲାଗଲେ ଯିମି, ନାଇଁ ବି ଯା ତ, ହେଟା କାଁ ଲେଖା ହେଇଛି ନା କନ ନା? ସତେ? ଆଁ? କହିଦେଲେ ଯିମି। କହିଦେଲେ ଯିମି। ହଁ ଗୋ ଶୁଣ ଶୁଣ ଦୂତୀ, ଶୁଣ ମୋର ବଚନ, ଯା କହୁଅଛି ପୁରାଣ ପ୍ରମାଣ, ଶୁଣ ମୋର ଗୋ ବଚନ ଗୋ। ଆଗ ଶୁଣ ଶୁଣ ଦୂତୀ, ମୋ କହିବା ଗିର, ଯାହା ପଚାରିଲେ ପ୍ରମାଣ ଦେଉଛି, ଶୁଣ ମୋର ଦୂତିକା ସହି ଗୋ। ଆଗୋ ଏକ ଦିନେ ଇନ୍ଦୁ ଶୁଦ୍ଧ ସ୍ନାନ ସାରି ଦୋଲେ ଯେ ଯମୁନା କୂଳେ ଗୋ। ଏକ ଦିନେ ଇନ୍ଦୁମତୀ ମୋର ଆଇ ଗଲେ ସୁଦର୍ଶନ କରି ଗୋ। ତାଙ୍କ ଯୁବା ଯୌବନ ରୂପ ଗୁଣ ଦେଖି। ବାବୁ, ଦିନେ ମୋର ଇନ୍ଦୁମତୀ ମୋର ଆଇ କାଣା କରିଥିଲେ? କାଣା କରିଥିଲେ? ସୁଦର୍ଶନ ପାଇଁ ଯମୁନାକେ ଯାଇଥିଲେ। ଆଚ୍ଛା, ଆଚ୍ଛା। ସେଇ ସମୟରେ କାଣା ହେଇଛେ? କାଣା ଗୋ ବାବୁ? ଆଗୋ ସେହି ସମୟରେ ଦୁର୍ମିଳା ଅସୁର ଦେଖି ଆଇକୁ ଯେ ମୋର ଗୋ। ପଛେ ପଛେ ତାକୁ ଗୁଡ଼େଇ ଧଇଲା, ତାକ ଯେ ସଙ୍ଗମ କଲା ଯେ। ଯେତେବେଳେ ସେ ଦୁର୍ମିଳାଶ୍ଵ ମୋର ଆଈକେ ଦୁଷ୍କର୍ମ କଲା। ଆଚ୍ଛା, ଆଚ୍ଛା। ତ ସେହି ସମୟରେ ତା ଗର୍ଭରେ ସେଇ ଦୁର୍ମିଳା ଅସୁରର ଅଂଶଟା ରହିଗଲା। ହଏ, ହଏ। ତ ମୋର ଆଈ କାଣା କହିଥିଲେ? କାଣା ଗୋ ବାବୁ? ଆଜି ତୁଇ ଦ୍ୱିତୀୟ ଦୁଷ୍କର୍ମ କରିଛୁ। ଆରେ ଏଇ ଗର୍ଭରେ ଯେନ୍ ତୋର ସନ୍ତାନ ବଢୁଛେ, ମୁଇଁ ତତେ ଶାପ ଦେଇକରି କିଛି ଲାଭ ନାହିଁ। ଆଚ୍ଛା, ଆଚ୍ଛା। ଏହି ସନ୍ତାନ ତତେ ଦିନେ ମାରବା। ହେନ୍ତା କାଁ? କାଣା କରିଥିଲେ? କାଣା ଗୋ ବାବୁ? ଏହି ସନ୍ତାନ ଦିନେ ତତେ ମାରବା ବୋଲି ଦୁର୍ମିଳା ଅସୁରକେ ଦେଇଥିଲେ। ଆହା। ଆଗୋ ସେହି ଦୁର୍ମିଳାର ଅଟେ ଯେ କୁମର, ଅଟେ ସେ କଂସର ଜନ ଗୋ। ହରିବଂଶରେ ଯେ ଅଛଇ ପ୍ରମାଣ, ଏ କଥା ମିଛ ନୁହଇ ଗୋ। ତେଣୁକରି ଦୁର୍ମିଳା ଅସୁର ତ ତାହା ଗର୍ଭରୁ କଂସ ରାଜା। ହେନ୍ତା କେଁ? ହଁ, ସେଥିର୍ଲାଗି ସେଇ ରାକ୍ଷସ ରୂପରେ ଜନ୍ମ ହେଲା। ଆରେ ମୋର୍ ମା ମନୁଷ୍ୟ ରୂପରେ ଜନ୍ମ ହେଲା। ଓ, ହେନ୍ତା କେଁ? ସେଥିର୍ଲାଗି ମୁଇଁ ତାକର ଅଂଶର ଗର୍ଭରେ ମନୁଷ୍ୟ ରୂପ। ମାମୁଁ, ଶୁନଲୁ? ଏ ମା, ମୁଇଁ ବି ଶୁନଲି। ମୁଇଁ ଏନ୍ତା ହେସି ବୋଲି ନାଇଁ ଜାନେ ମା। ନାଇଁ ଜାନବା? ତାହେଲେ ତମେ ଯ ସଜନୀ। ନାଇଁ ବା, ମୁଇଁ ନାଇଁ ଯାଇପାରେ। କାହେଲେ ଯେ ନାଇଁ ଯାଇପାର? ନାଇଁ ବା, ତମକୁ ମୁଡ଼ିଆ ମାରୁଛେ, ମୁଇଁ ନାଇଁ ଯାଇପାରେ। ମୋର୍ ଛୁଆ ପିଲାର ଘର ଦେଖୁଛୁ, ଛୋଟ ଛୋଟ ଛୁଆ, ମୁଇଁ ଯାଇପାରମି କାଁ? ଆଚ୍ଛା। ହଏ। କାହେଲେ ଯେ ନାଇଁ ଯାଇପାର? ବିଲକୁଲ, ବିଲକୁଲ ନାଇଁ ଯାଇପାରେ। କାଁ ବୋଲୁଛ କହ? କାଁ ବୋଲୁଛ? ବାବୁରେ, ଦେଖ ତ ଦୂତୀ ସଜନୀର କେତେ ତାକୁ ଟାଣ ହେଉଛ। ହଏ ଗୋ, ମୋର୍ ମନକେ ଲାଗଲା ଯିମି, ନାହେଲେ ବି ନାଇଁ ଯାତ। ନିଜ କହେଲେ ଯେ ଯିବ। ତାର କାଣା କହେଲେ ଯେ ମୁଇଁ ତ ନାଇଁ ଯା ବୋଲୁଛେ। ନାଇଁ ଯା। ଏଥିର୍ ଲାଗି କହେସନ୍ ରେ ବାବୁ। ଅନ୍ଧ କହୁଅଛି ଦିଅ ଦର୍ପଣ, ବାଘ ଆଗେ ଛେଲିଛି କରୁଛି ଟାଣ, ଆଉ ବେଶ୍ୟା ବୋଲାଉଛି ସତୀ, ଉତ୍ତମ ଲୁହାକୁ ଲୁହୁରା ନିନ୍ଦଇ ରମ୍ଭା କି ପାଇବ ପତି, ଦୂତୀ ଲୋ, ତୁ କହୁଁ ଜାଣିବୁ ନୀତି। ଶୁନଲୁ? ମା ଗୋ, କେନ୍ତା କଥା ମାନେ କହୁଛେ, ମୁଇଁ ପରା କିଛି ନାଇଁ ଜାନେ। ହାଁ? ଆମର ଗୋପପୁରେ ମୋର୍ ମିତାନ ବୟସ୍କର ଲୁକ୍, ମୋର୍ ମିତାନ ବୁଢ଼ୀ ଲୁକ୍ କିଏ ନାଇଁ ଥିବେ, ଯେନ୍ କଥା ଜାଣା ହେଲେ ବି ମତେ ପଚରା ଉଚରା କରଛନ୍, ମୁଇଁ ପରା କିଛି ନାଇଁ ଜାନେ। ହେତି ଲାଗି କଥାରେ କହେସନ୍ ମାମୁଁ, ଆଗୋ ଶୁଆ ପଞ୍ଜରୀରେ କଲା କଟା, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆଗୋ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ଆଗୋ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ସେପରି ଭାବନା ତୋର ଗୋ ନାଗର, ସେପରି ଭାବନା ତୋର ଗୋ ନାଗର ମୋର, ସେପରି ଭାବନା ତୋର। ଆଚ୍ଛା, ତ ବାବୁରେ, ଏଥିରେ କାଣା କହେସନ୍ ଜାନିଛ? କାଣା ଅଛେ? ଆଏଁ? ହଁ। କାଣା କହେମା କା ଜାନିଛ ତ? ହେଥିର୍ ଲାଗି ମୁଇଁ କହେସି, ସ୍ତ୍ରୀକୁ ନ ଯିବୁ ପରତେ। ପିଟିବ ଛେରିବା ପର୍ଯ୍ୟନ୍ତେ। ହଁ। ଯଦି କରବା ଉକୁର ବୁକୁର। ତୁତାବୁ 10 ପଟ କୁକୁର। ହେତି ଲାଗି କଥା ଆର୍ ବି ଯଦି କରବା କୁଇ କାଇଁ। ଉଲ୍ଟିଆ ଗାଁ କେରୁଆଲ ଖୁଆ। ହେଁ? ମୁଇଁ କାଁ, ମୁଇଁ ତ ନାଇଁ ଯାଇପାରେ ବଇନି ଗୋ। ହେତରା କାଁ କର? ଯା, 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 ଯା। ହେତି ଲାଗି କଥାରେ କହେସନ୍ ମାମୁଁ, ହେଁ? କାଁ ବୋଲସନ୍ ଜାନିଛୁ? ତୋର ଘରେ ଭନ ଭନ ବାହାରେ ଝୁଟି, ତୋର ଘରେ ଭନ ଭନ ବାହାରେ ଝୁଟି, ଆଗ ଡବା ପଜ ମେଲା, ଆର୍ ବାରି ବାଟୁ ଚୁର ସମିଗଲନ, ସିଂହ ଦ୍ୱାରେ ଦଉଛେ ତାଲା। ଆଁ? ଆଗ ଫେରି ଯା ରେ ନାଗର, ତୋର ତ ଜାତି କୁଲ ନାଇଁ ବନ ଶଙ୍କର, ତୋର ତ ଇଜ୍ଜତ ମହତ ନାଇଁ ବନ ଶଙ୍କର ରେ, ଫେରି ଯା ରେ ନାଗର, ଏ ମୋର ଫେରି ଯା ରେ ନାଗର। କାହିଁ ଯିମି ଗୋ, କାହିଁ ଯିମି? ଦେଖ ତ କେନ୍ତା ଡରଉଛେ ଦେଖ ରେ, ଆଉ ତୋର ମାମୁଁ କେ। ହାଁ? ମା ଗୋ, କାଁ ହେଲା, ମାଇକିନା ଟୁକେଲ ବୋଲି ଟିକେ ଘୁଚିକିରି ରହୁଛୁ। ଯେ ମାମୁଁ ଗୋ, ଇତାର ଗାଁ ଇଜ୍ଜତ ମହତ ଅଛି ଗୋ? ଇତାର ଇଜ୍ଜତ ମହତ ଥିଲେ ମତେ ଏନ୍ତା କଥାବାର୍ତ୍ତା ନାଇଁ କହେତା, ମତେ ଭୁରତେ ସୁରତେ କିରି ଲାଞ୍ଚ ଖୁଚ ଦେଇକିରି କହେତା। ଯିବ କିରି କହ, ଯିବ କିରି କହ। ଆଁ? ମାମୁଁ ଗୋ, ଆଗ ଫେରି ଯା ରେ ନାଗର। ତୋର ତ ଜାତି କୁଲ ନାଇଁ ବନ ଶଙ୍କର। ତୋର ତ ଆମର ଗାଁ ମା ଲୁକେ କେତେ ଲୋକ ଜାନିଥିବେ, କେନ୍ ଆଜ୍ଞା ମାନେ ଜାନିଥିବେ, ନାଇଁ ଜାନିଥିବେ, ବଡ଼ ଭାଗି ତ ସମସ୍ତେ ଜାନିଛନ୍। ହେଲେ କାଥି ଲାଗି କହୁଛି ଜାନିଛ? ଆଗ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ, ଗୋପପୁରରେ ବଢ଼ିଲୁ। ହଏ ଗୋ, ମୁଇଁ ମଥୁରାରେ ଜନ୍ମ ହୁଏ କି ଗୋପପୁରରେ ଜନ୍ମ ହୁଏ, ତମର କାଁ ଗଲା? ମୋର କାଁ ଗଲା? ମୋର କାଁ ଗଲା? କାଁ ଗଲା ଯେ ନାଇଁ କହେବ, ନାଇଁ ଶୁନବ ହେ ଦେ। ନା ଗୋ ମାମୁଁ। ଆଗ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ ତୁଇ, ଗୋପପୁରରେ ବଢ଼ିଲୁ। ଏ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ ତୁଇ, ଗୋପପୁରରେ ବଢ଼ିଲୁ। ଆର୍ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ, ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ଯୁଡ଼େ ତୋର ମା ଆର୍ ଯୁଡ଼େ ତୋର ବୁଆ, ଇତାର କାଁ ଇଜ୍ଜତ ମହତ ଅଛେ ବଛେ? ଆଁ? ଯୁଡ଼େ ତୋର ବୁଆ, ଯୁଡ଼େ ତୋର ମା। ହଁ। ହେଟା ଗୁଟେ ଯଦି ମରି ମୁରା ଗଲେ, ହଁ, ତାର୍ ସାରେ ରହେବେ। ଓହୋ। ଆର୍ ସାରେ ରହେବେ। ହେଁ? ନସାର ମା ବୁଆ ଥିଲେ କାଁ ଦୁଃଖ ଦାଦରେ ପଡୁଛେ ଗୋ ନାନା? ହେଁ? ସକାଲ ପାଇଲେ ତ, ଆଗୋ ଏ ନନା, ପାନ୍ ଟିକେ ଦେବୁ, ଆଗୋ ଖୁଡ଼ି, କ୍ଷୀର୍ ଟିକେ ଦେବୁ ବୋଲି ମାଗି ଯାଚିକିରି ଖାଉଛେ ମା ପର ବିନ ମହତିଆ। ଆର୍ ନସାର ମା ବୁଆ ଥିଲେ କାଁ ଦୁଃଖ ଦାଦରେ ପଡୁଛେ? ଏ ମା, କାଁ କରବୁ, ଟିକେ ପିଲାକେ ବସରା ହେଇଯାଇଛି। ଓ, ମାଗି ଖିଆଟା ବଲବି। ଏ, କେନ୍ତା ବୋଲେ, ଦୁଇଟା, ତିନିଟା, ଚାରିଟା ହେଇଗଲେ କି ନାଇଁ? ମା। ଆଗ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ଏ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ତୋର ତ ଜାତି କୁଲ ନାହିଁ ବାସ କର, ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ସଖା, ସଖା, ଏ ବାବୁ, କାଣା ହେଇଛେ ଜାନିଛ? କାଣା ହେଇଛେ? ଏଇଟା ଆମର ଦୂତୀ ସଜନୀ ଭଳିଆ ମତେ ତ ବିଲକୁଲ ନାଇଁ ଲାଗବାର। ମୁଇଁ ବି ତ ଟିକେ ଡାଉଟ ଅଛେ। ତାକର ଆଦି ଅନ୍ତ କିଛି ଭେଟ ନାଇଁ ମିଲବାର। ମା, ଦୂତୀ ଭଳିଆ ନାଇଁ ଲାଗବାର। ତାର ଗୁଡ଼ କାହେଁ, ତାର ମୂଳ କାହେଁ, ତାର ହାତ। ତମର ଆଖି କାଁ ଚୁଆ ହେଇଛେ କାଁ, ଚିହ୍ନି ନାଇଁ ପାରବାର? ବାବୁରେ, ମୁଇଁ ଭାଲ ଚିହ୍ନି ନାଇଁ ପାରୁଥିବି, ମତେ ଗୋଟେ ନଜର ଲାଗି ଯାଇଛେ। ତୁଇ ଭାଲ ତ ଚିହ୍ନି ପାରୁଥିବୁ, ଦେଖ ତ। ମୁଇଁ ତ ପଛ ଆଡ଼େ ଗଲେ ଯେ ଚିହ୍ନି ପାରବି। ଏଟା ଗୁଡ଼ା କେନ୍ଟା ମୁଡ଼ୁଛି ସମାନ ଲାଗୁଛି। ଯେ କାଁ ତମେ ଡାଉଟ କାଣା କରଛ କାଁ? ଆମେ ଗୁଟେ ପଚରାମୁ ପ୍ରଶ୍ନ। ଆମେ ଗୁଟେ କଥାଟେ ପଚରାମୁ ବୋଲୁଛୁ, ପ୍ରଶ୍ନ ନାଇଁ ପଚରାମୁ ଗୋ, ପ୍ରଶ୍ନ ନାଇଁ ପଚରାମୁ। ଆଚ୍ଛା, କାଁ ବୋଲି ପଚରାବ? କଥାଟେ ପଚରାମୁ। ମତେ କାଁ କଥା ପଚରାବ? କାଁ କଥାଟେ ଜାନିଛ? କହ ତ। ଆମେ ଯେନ୍ଟା ବି ପଚରାମୁ, ଯଦି ଆମର ଦୂତୀ ସଜନୀ ତ ଜାଣିଥିବେ। ଏ ବାବୁ, ଉଠ ରେ, ପଲାମା ଉଠ। ଏ ବାବୁ, ଏ ବା, ମଦନ ଉଠ। ଆ ପଲାମା, ନାଇଁ ହୁଏ ନୂଆ। ହଏ। ଦେଖଲୁ ବାବୁ, କଥା କାଣା ଅଛି? ଇନେ ପାଣିକେ ପାଣି, ଗୁରସକେ ଗୁରସ ବାରି ହେଇ ଯାଏସି। ହଁ ଯେ, କାଁ ହେଲା ପଚର ତ, କାଣା ପଚରୁଛ? ଯଦି ଖାଣ୍ଟି ଗୁରସ ତମେ ଆଇଥିତ, ବାବୁରେ, ନାଇଁ ଉପଲି। ଯେ ପଚର ତ, କାଣା ପଚରଉଛ ଯେ ପହେଲା? ଆଗ ଶୁଣ ଗା ଦୂତୀ କା ଧନ, ଆରେ କହିଦେବ ମତେ ସେଥି କାରଣ ଗୋ। ଆଚ୍ଛା। ଆଗ ଶୁଣ ଗା ଦୂତୀ କା ଧନ। ଦୂତୀ କୃଷ୍ଣ ରାସ ଲୀଳା କାରଣ ଗୋ। ମତେ ସନ୍ଦେହ ଲାଗୁଛେ ଧନ ଦୂତୀ କା ଗୋ। ମତେ ସନ୍ଦେହ ଲାଗୁଛେ ଧନ ଦୂତୀ କା ଗୋ, ଦୂତୀ କା ଗୋ। ଆଗୋ ଦୂତୀ। କାଣା ହେଇଛେ ଜାଣିଛ? କାଣା ଗୋ ବା? ଆଗ କେଉଁ କୁଞ୍ଜରେ ସେ ଜାଣ। ରାସଲୀଳା ଭିଆଇଲେ ମୋର୍ ଧନ ଗୋ। କେଉଁ କୁଞ୍ଜରେ ଗୋ ଜାଣ। ରାସଲୀଳା ଭିଆଇଲେ ମୋର୍ ଧନ ଗୋ। ଏହା ବୁଝାଇ କହ ବହନ ଦୂତୀକେ ଗୋ। ମତେ ସନ୍ଦେହ ଲାଗୁଛେ ଧନ ଦୂତିକା ଗୋ, ଦୂତିକା ଗୋ। ଆର୍ କାଣା ଜାଣିଛ? କାଣା ଗୋ? ସଜନୀ ଗୋ, ଆର୍ ପୁରାଣେ ଥିବା ପ୍ରମାଣ। ଆଗ ପୁରାଣେ ଥିବା ପ୍ରମାଣ। ଗୋଟି ଗୋଟି କରି କହ ବହନା ଗୋ। ସବେ ଶୁନିବେ ମୋର୍ ସନ୍ତ ଜନ ଦୂତିକେ ଗୋ। ସବେ ଶୁନିବେ ମା ବହେନ ଦୂତିକା ଗୋ, ଦୂତିକା ଗୋ। ସଜନୀ, ଯଦି ସେହି ଆମର ଦୂତୀ ସଜନୀ ଆଇଥିବ, ଆର୍ ତମେ ପ୍ରକୃତ ସେହି ଦୂତୀ ସଜନୀ, ତ କେଉଁ କୁଞ୍ଜରେ ରାଧା ସେଇ ଦୂତୀ ସଜନୀ ଆରୁ କୃଷ୍ଣଙ୍କର ତାଙ୍କର ରାସଲୀଳା କରିଥିଲେ, ଏଇ କଥାଟି ବୁଝେଇ କହିଦେବ। ମାମୁଁ, ଏନ୍ତା ଲୁକ ମତେ ଭଲ୍ ଲାଗ୍ସି। ମତେ ବି। ଇ ବିଚରା ଦେଖ ତ, ଇଟା ଗୁଡ଼ର ଫାସ୍ ମେକେ ନଉଛନ୍ ଯେ। ଆଁ? ବାବୁ। ହଁ, ଗୁଡ଼ର ଫାସ୍ ମେକେ ନାଇଁ। ଆଗ କହେଲେ ତ ବିଶ୍ୱାସ କରମୁ। ଯାର ଇଜ୍ଜତ ନାଇଁ, ମହତ ନାଇଁ ଥିସି, ଏନ୍ତା ପର୍ସନାଲ ମ୍ୟାଟର ମାନେ ଏନ୍ତା ପାଞ୍ଚ ଲୁକେ ଆସିକିରି କହେସନ୍। ଆର୍ ଯାର ଇଜ୍ଜତ ମହତ ଥିସି, ଏନ୍ତା ପାଞ୍ଚ ଲୁକେ ପର୍ସନାଲ ମ୍ୟାଟର ଆସିକିରି କହେସନ୍। ପିଲାର ଇଜ୍ଜତ ତ ମତେ ଦେଇ ଦେଇଛେ ଭିତରେ। ହେତି ଲାଗି ମୁଇଁ ନାଇଁ କହୁଛେ। ଠିକ୍ କଥା, ଦୂତୀ କୃଷ୍ଣ ରାସ କହିମି। କେନ୍ ତିଥି, କେନ୍ ବାର, କେନ୍ ଦିନ ଥିଲା, ସବୁ କହିମି। ହେଲେ ରାଧା ନିକା ନାଇଁ ଯା, ମୁଇଁ ତୁମର ଠାନେ ରହେମି। ତୁମର ଠାନେ ରହେମି। ବୁଆ, ତୁଇ କେଭନୁ ରେ ବୁଆ? ନାଇଁ, ନାଇଁ, କେଭନୁ ଇଟା? ମାମୁଁ, କାଁ ବୋଲଛୁ କହ? କାଁ କରି ରାଧା ନିକେ ମୁଇଁ ଯାଉଥିମି? ମୁଇଁ ତ ତମର ଠାନେ ରହେମି, ପାଞ୍ଚ ଲୁକ୍ ଜାନଲେ ଆମର ଗାଁ ମାର। ଆଇ କିନି କନୁ ନା? ଯେ ମାମୁଁ, ମନ ଧ୍ୟାନ ଦେଇକରି ଶୁଣୁଥ ବୋଲ। ଇଟା କେଭନୁ ଏନ୍ତା କରିଦେଲୁ? ମାମୁଁ ଗୋ, ହେ ବୋ, ତୁଇ ମତେ ବି ଏଇଟା ହରିବଂଶ ଗ୍ରନ୍ଥର କଥା। ଆଗ ମରନ ହରିଆ, ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, କାଥି ଲାଗି କହୁଛି ଜାଣିଛୁ? ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ପୁରାଣର କଥା, ପୁରାଣର କଥା, ପୁରାଣର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। କୃଷ୍ଣଚନ୍ଦ୍ର ଭଗବାନ ତିନିଟା କେନ୍ତା କରିଥିଲେ ଜାଣିଛ? ଆଗୋ ଦିନେ ଗଲ କୁଞ୍ଜ ବନ ଗୋ ମୋହନ ବଂଶୀ ବଜାଲ। ଦିନେ ଗଲ କୁଞ୍ଜ ବନ ଗୋ ମୋହନ ବଂଶୀ ବଜାଲ। ରାଧାର ନାମକେ ଧରି ଗୋ ଡାକିଲ ହେ ଗିରିଧାରୀ। ସହି ନ ପାରିଲା ବୃଷ, ସହି ନ ପାରିଲା ବୃଷ ଭାନୁର ସୁତା ଗୋ, ଭାନୁର ସୁତା। ହେଇଟା ହରିବଂଶ ଗ୍ରନ୍ଥର କଥା। ହେଇଟା ହରିବଂଶ ଗ୍ରନ୍ଥର କଥା। ହେଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ, ଦିନଟେ କାଣା ହେଇଛି ଜାନିଛ? ଇ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ କୁଞ୍ଜ ବନରେ ବଇଁଶୀ ବଜାଲେ, ସେ ବଇଁଶୀ ସ୍ୱନ ଶୁନିକରି ରାଧା ସହି ନାଇଁ ପାରଲେ। ଯେତେବେଲେ ସହି ନାଇଁ ପାରଲେ, କାଣା ଚିନ୍ତା କଲେ ସେ ରାଧା ଜାନିଛ? ଆଗୋ ରାଧା ମୋର ପାଶକେ ଗଲା ଗୋ, କାହ୍ନୁକେ ଭେଟାବ ହେଲା। ଇ ରାଧା ମୋର ପାଶକେ ଗଲା ଗୋ, କାହ୍ନୁକେ ଭେଟାବ ହେଲା। ତାହାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲ ବନମାଳୀ। ତାହାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲ ବନମାଳୀ। ରମଣ କରିଲା ମତେ, ରମଣ କରିଲା ମତେ, ନନ୍ଦର ବେଟା ଗୋ, ନନ୍ଦର ବେଟା। ଏତେ ଲାଜ ଲାଗୁଛି ନି? ହେଇଟା ହରିବଂଶ ଗ୍ରନ୍ଥର କଥା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ହେଇଟା ହରିବଂଶ ଗ୍ରନ୍ଥର କଥା। ହେଇଟା ହରିବଂଶ ଗ୍ରନ୍ଥର କଥା। ଯେତେବେଲେ କୁଞ୍ଜବନରେ ଦୂତୀ କୃଷ୍ଣ ରାସ ହେଇଥିଲା, ମାମୁଁ, କେନ୍ ତିଥି, କେନ୍ ବାର, କେନ୍ ମାସ ଥିଲା? ମାମୁଁ, ଧ୍ୟାନ ଦଉଥା। ଆଗୋ ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାରଟେ ଜାଣ। ଇ ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାରଟେ ଜାଣ। ତୋର ତମ ଗର୍ଭେ ପଡ଼ିଲା ଗୋ, କନ୍ୟକାର ଜନମିଲା। 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ। ଚାନାଲ ଲେଖା ଗୋ, ଚାନାଲ ଲେଖା। ଆଗୋ ଖଲିଆକରର ବାପା। ଏ ବୁଆ, ତୁଇ କଲିଆକାରର ବୁଆ। ହଏ, କଲିଆକାରର ବୁଆ। କାଲ ମୁହେଁ ହାତ ତ। ଖଲିଆକାରର ବୁଆ ବଇନି। କଲିଆଟା ଯେ ଲଡ଼କି ହେଇଛେ। ହଏ, ହଏ। ମାମୁଁ ଗୋ, ହେଇଟା ହରିବଂଶ କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ହି ମାଟି ପିଣ୍ଡଟା ଗୋ ମାଟି ପିଣ୍ଡଟା, ଏଇଟା ହରିବଂଶ ଗ୍ରନ୍ଥର କଥା। ବଏଲେ ଆର୍ ରାଧା ନିକେ କାଣା କେ ଯିମି? ଆମେ ତ ଦୁଇ ଲୋକ ପତି ପତ୍ନୀ ହେ ରହେନା। ମାମୁଁ, ଯାଏ ବିଶ୍ୱାସ ଲାଗଲା କି ନି, ହେତେ ପ୍ରକୃତ ଆମର ଦୁତି ବୋଲି। ହଁ, ଯେ ଲାଗଲା। ଯେ ଲାଗଲା। ଗୁଟେ କଥା। ଆରୁ ତମର ନା ଆମର ମନ ନାଇଁ। ବଏଲେ ମୁଇଁ ଜାନିଛେଁ, ମତେ ବଏଲେ କରସି। ଆର୍ ରାଧାକେ ବଏଲେ, ଆମା, ମାମା, ମାମା, ମାମା। ଆଇଁ, ଆଇଁ। ଆମା, ମାମା। ତମେ ତ ମାମ୍ମାମ୍, ମାମ୍ମାମ୍। ଆର୍? ମାମ୍ମାମ୍ ବଏଲେ ବୁଝଲ? ନି ବୁଝିନି। ମାମ୍ମାମ୍ ବଏଲେ ବଡ଼ ମା। ମୁଇଁ ବଡ଼ ମା। ଆର୍ ରାଧା ତ ଆମ୍, ଆମ୍ ଗୋ। ବଏଲେ ମୁଇଁ ବଡ଼ ମା ହେନି ନ। ହଁ। ଆ ଦେ, ଆମର ବଡ଼ ମା ପାର୍ଟି ଅଛେ ଯେ। ଯା ଗୋ ବାବୁ, ରାଧା ନିକେ ଯିମି ଠିକ୍ କଥା, ମୁଇଁ ଜାଣା ମାନେ ତାଣା ଦେଇ ପାରବ ହେତ୍କି ହେଲେ କରିଦିଅ। ହଁ, ତମେ ଇ କଥା କହେ କେତେବେଲେ ଯାଇ ସାରତ ନା ପହଞ୍ଚି ସାରତ। ସତେ? ଆହା, ମୋର ରସିଆ ପିଲା, ଆହା, ମୋର ରସିଆ ପିଲା, ଆ ରାଧାନୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ଗୋ। ବାବୁରେ, ଏବେର ମୋର୍ ମନ୍ ଟିକେ ଥୟ ଲାଗଲା, ଶାନ୍ତିରେ ରହେଲା। ମୋର୍ ବି ମନ୍। ଦେ, ଦାନ୍ତ ଦେଖାଇ ଦେ। ମୋର୍ ହାର୍ଟ ବେଶୀ ଜଲୁଥିଲା। ତତେ। ଧକ୍ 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 କବାଟ ଧକ୍ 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 ଧକ୍। ହେଲେ ସାମାନ ଦେଖବୁ, କେନ୍ତା ଗହ ଗହ ଲାଗୁଛି ଜାନବୁ ନାଇଁ, ଏତେ ସାମାନ ଦେଲା କେ ହଦ୍ରି ବୁଝି। ମାମୁଁ ଗୋ, ମୋର ରସିଆ ପିଲା। ମୋର ରସିଆ ପିଲା। ରାଧାନୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ, ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ। ଆହା ମଧୁତିକା ଶୁଣ, ଆହା ମଧୁତିକା ଶୁଣ, ଲାଞ୍ଚ ଦେବି ତୋତେ ଅନେକ ଧନରେ। ରାଧାରାଣୀ ଦେ ମୋର ସୁଦନ ଦୁତିକା ଗୋ। ମାମୁଁ, ପିଲା ତ ଆନିଦେମି ବୋଲୁଛେ ନି। ହେଲେ ପିଲାକେ କାଣା କାଣା ମାଗମି ଜାନିଛୁ? ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ଫିତା ମାଖୁଛନ୍ ତାଲି। ଇ 2026ରେ ମାଖୁଛନ୍। ମୁଇଁ। ହଏ ଗୋ, ଫିତା ବୋଇଲେ କାଣା? ମା, ଫିତା ବୋଇଲେ ରିବିନ ଫିତା। ଆଗ ଏବେ କାଲି ମିଲବାର ନାଇଁ। ହଏ ଗୋ, ତୋର ରିବିନ ଫିତା। ଇ କାଲମୁହାଁ ସବୁ ଜାନିଛେ। ମାମୁଁ ଗୋ, ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ଇ ସିନ୍ଦୁର, କଜଲ, ଡିସ୍କୋ ଫିତା। ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଏ ବାବୁ। ତଲେ ଖାଲି ଲାଲ କରବୁ। ହଁ, ମୁଇଁ ଅଲତା ନାଇଁ ମାଗଲେ, ମୋର୍ ବୟସ ଗଲା ବି ପଛରେ ଦେଖ ନା ଗୋ, ଘରୁ ବାହାରେ ନା ଗୋ, ନାଉଲ କିଟେ ହଉଛେ। ଏ ମା, ତଲେ ଖାଲି ଲାଲ ନାଇଁ କରୁ, ଉପରେ ବି ଲାଲ କରିଦେମୁ। ଲିପଷ୍ଟିକ ବି ଆନିଦେବୁ? ହଁ, ହଁ। ଆନିଦେବୁ ତ ଦେଖମି, ମା ପରେ ଖସୁଆ ପାଡ଼େ ଆନିଦେମି ବସି। କାହିଁ ପାଇବୁ ଗୋ, ଭାଙ୍ଗ ଟାକର। ଏଡ଼କିଟା ଗୁଟେ ଆନିଦେମି ଯେ ବର୍ଷ ସାରା ମାଖୁଥିବୁ ଖାଲି। ମା ଗୋ। ଯେ ମାମୁଁ ଗୋ, ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ଇ ସିନ୍ଦୁର, କଜଲ, ଡିସ୍କୋ ଫିତା। ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା। ଆମର ଯୁଗେ ଯୁଗେ ଥିବା କଥା ରସିଆ ରେ। ଆହା ମୋର ଦୁତିକା ସୁନା, ଯାହା କହେଲ ଆନି ଦେମି ମୋ ଧନ ରେ। ଆରୁ କିସ ମାଗୁ ମାଗ ଧନ ସଜନୀ ରେ। ଆରୁ କିସ ମାଗୁ କହ ଧନ ସଜନୀ ରେ। ମୁଇଁ ଜାଣା ବୋଲେ ତାଣା ଦେବୁ? ହଁ, ହଁ, ତମେ ଯାହା ବୋଲବ ତାହା ଦେମୁ। ଠିକ୍ ଅଛେ, ତମର ମୁଡ୍ କାଁ ବୋଲ ତ? ଆଗୋ, ଆମେ କାଇଁ ମୁଡ୍ ମୁଡା ଖାଇ ଯିମୁ? ତତେ ଦେଖଲା ଆମେ ତା ଲାଗୁଛେ, ପଛରେ ଦେଖ ତ ପଟେ ପାଇବୁ କାଁ ଯେ? ଆଗୋ, ମୁନୁଷ ମୁଡ୍ କିଏ ଖାଉଛେ? ତମେ ଜାଗା ବାବୁ, ହେତେ ସୁଲାବାର ନାଇଁ, ଯାହିଟା ତାହିଁ ନାଇଁ କହେବୁ କାହିଁ ନା ଗୋ। ଯେ ରାଧା କେ ଆନିଦେମି ଠିକ୍ କଥା, ହେଲେ କେନେ ଥିବ? ଆଗୋ, ମୁଇଁ ହେ କଦମ ଗଛ ତଲେ ଥିମି। ହେନେ ତ ମଙ୍ଗଲା ବାଲା ମାନେ ଥିସନ୍। ମଙ୍ଗଲା ବାଲା। ମାମୁଁ ଗୋ, ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିମି ଧନ ରେ, ହେ ମୋର୍ ଦୁତି ଗୋ, ହେ ମୋର୍ ରାନୀ ରେ, ଧରି ଆନମୁ ରାଧିକା। ଆନ୍ତା ବାଟ ଆନିଦେମି, ହେଲେ ମତେ ଧୋକା ଦେବନି ନା ଗୋ? ଆଗେ ହେଟାକେ କାଁ ଭାବସ ଗୋ? ଆମେ କେବେ ତମକେ ଠକିଛୁ? ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ।